ମତେ ନି କହ, ମୁଇଁ ତୋର ବହେନ୍ ହେବି, ମତେ ବହେନ୍ ବହେନ୍ କହ। ହଁ ବହେନ୍, 3 ମାସ୍ ହେଲାନ ନିହା ଖାଏ ମୁଇଁ। 3 ମାସ୍ ହେଲାନ ନିହା ଖାଉ? ନିହା ଖାଏ। ମା ଦେଖ ତ, ଶୁଖିକିରି କଣ୍ଟା ହେଇଗଲୁନ ଯେ। ଆ, ହେନେ ବଇବୁ ଆ। ଏ ବେଟା ରେ, ମୁଇଁ ତ 2-3 ହଜାର ମାଗିଥିଲି। ଇ ତ ପୁରା 4-5 ହଜାର ଦେବାର୍ ଲେଖି ଲାଗୁଛେ ରେ। भैया मेरे, राखी के बंधन को निभाना, भैया मेरे। No, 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 no. Oh no! Majhi, ଏ ମାଝି। No, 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 no. ବେଙ୍ଗା। Oh no! ଏ ବେଙ୍ଗା। मारे लो कचा कच कच कच, बहिया में कसी के सैया, मारे लो कचा कच कच कच। ମୋର୍ ପତି ମୋର୍ ଲାଗି ଦେବତା। No, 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 no. ଦିଦି, ତମେ କିଏ? No, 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 no. ଆଉ ମୁଇଁ କିଏ? ମାତା ଶିବଗାମୀ! Oh no! ତମକେ ଇ କଟପ୍ପାର ନମସ୍କାର ହେ। ମହେନ୍ଦ୍ର ବାହୁବଲି! No, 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 no. ଏ ବା, ନା, ତୁଇ ମୋର୍ ମାଇଝି ହୋ କାଁଜେ? ହଁ, ମୁଇଁ ତୋର୍ ମାଇଝି ଏ ଗୋ। ନା ଗା, ତୋତେ ମୁଇଁ ହେତକି ପ୍ରେମ ସେ କିର୍ଲାଲି, ଏ କନିଆ, ଏ ମୋର୍ ମାଇଝି କହିକିରି ନି ଶୁନଲୁ, ଆଉ ଏ ବେଙ୍ଗ କହିଦେଲି ଯେ ସେଖିନି ଶୁନି ପକାଲୁ ନା। ଗୁଟେ କଥାଟେ ଜାନଥା, ତୁଇ 100ଟା ଭଲ୍ କାମ୍ କର୍ କି 1000ଟା ଭଲ୍ କାମ୍ କର୍, ଇ ଲୋକରା ହେଟାକେ ନି ଦେଖତ୍। ତୁଇ ଗୁଟେ ଖରାପ୍ କାମ୍ କରବୁ, ହେଟାକେ ଦେଖବେ ଆଉ କହେବେ। ବେଲେ ମୁଇଁ ବି ଇ ଲୋକ୍ ଗୁଟେ, ହେଲେ ହେଟାକେ ଦେଖଲି ଆଉ କହେଲି, ବୁଝଲୁ? ବୁଝଲି ଗା। ଯେ, ନା ରେ, ଶୁନ ତ। କାଁ ହେଲା? ରନ୍ଧା ବଢା କରୁଛୁ କି ନି କରି କଥା। ଓହୋ, ରନ୍ଧା ବଢାର କଥା ଲାଗୁଛୁ। ରାନ୍ଧଛେ ବୋ। ହଁ ଯେ, କାଣା ରାନ୍ଧଛୁ? ସାନଚାଦା ବାନଚାଦ, ଡାନ ଚାଇଲ, ସୁନଚୁଲାର ଡାନ ଚାଲ, ମାନେ ସାନଚାନା ଡାନ ଚାଲ। ये किस शमशान की भाषा में बात की है तूने? ଡେନି ଡୁଞ୍ଜମ୍ପା। ହଁ। ଆ ଖାଇବୁ ଖୁପା। ନା ବେ, ସରଗିପାଲି ସଲମାନ ଖାନ। ନା ବୋ, ତାରିଫ କରୁଛୁ କି ମୋର୍ ଇଜ୍ଜତ ନଉଛୁ ତୁଇ? ତାରିଫ କରୁଛେ ବୋ। ଆ ତୁଇ ଦିଆ। କାଁ ହେଲା କହ? କାଁ ହେଲା କହ କହେସି? କହୁଛେ ରହ। No, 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 no. ଇଏ ବେଟା ରେ, ମତେ ଯେନ୍ତା ଲାଗଲା କି ନି, ବେଟା ଉଡ଼ାଜାହାଜ ଥି ଅଛୁ ଲେଖେ ବୋ। ହଁ, ଉଡ଼ାଜାହାଜ ଥି ଅଛୁ। ତାର ପହଲେ ନୁ ମୋର୍ ଦେହେ ଥିଲୁ। ଓ, ଦେହେ ଥି ଥିଲି କେଁ? ବେଲେ ଏଖେନ୍ ଧରତି ଥି ଅଛୁ ତ? ହଁ, ଧରତି ଥି ଅଛୁ। ଏ ବେଟା ଉଡ଼ାଜାହାଜ ନି ବସେ ରେ। ଏ ବେଟା ଲତ ଲତ କରୁଛେ ରେ। କରବା। Oh no! ଆରେ ମୋର୍ ମେନ୍ କଥା କେ ନିହା କହେବୋ। ଏ ହେ। ମରିଗଲା ଗୋ ବୁଆ। ଏ ମୋର୍ କଥା କେ ଶୁନବୋ ଏଦିକେ। କାଣା ବୋ, କାଣା? କାଣା ହେଲା? କାଣା ଶୁନବି କହ? ହେ, କାଣା ଶୁନବି କହ କହେସି? ହେ, ମୁଇଁ ଯେନ୍ଟା କହେବି ହେଟା ଶୁନବୁ। ବା, ଶୁନା, କାଣା ଶୁନୁଛୁ ଶୁନା। ହଁ, ହଁ, ଦେଖ, ଶୁନୁଛେ ତ ନାଇଁ ଗା? ନା ବୋ, ଟଙ୍କା 5-10 ଟଙ୍କା ଦେତୁ ହେଲେ ଗା, ହେ, କୁସନା ଗିଲଟିଏ ପିତି କହୁଛେଁ। ଏ ବୁଆ, ତୁଇ କମଉଛୁଟା କାହିଁ ଯାଉଛେ? ମୁଇଁ କମଉଛେଁ ଟା? ଆରେ ମୁଇଁ କମାସି, ଯେନ୍ତା ଦରମା ଢୁକସି କି ନି, ମୋର୍ ମାଇଝିକେ ଦେଇଦେସି। ଏ ବୁଆ। ବେଲେ ତୁଇ ବି ତ କାମଟେ କରୁଛୁ ଗା, ଥିବା ପଇସା, ଦେନ ଟଙ୍କା 5-10 ଟଙ୍କା। କାହିଁର୍ କଥା କହେସୁ ବୋ? ଯାହା କମାସି ତ ମୋର୍ ଘର୍ ଚଲାବାର୍ ଥି ସରି ଯାଉଛେ। ଯେ ତୋରଟା ବହୁକେ ଯେନ୍ ଦଉଛୁ ଯେ, ହେଟା ଥାକି ମାରଲା ଥିବା ନା? ଗଲା ହପ୍ତା ମତେ ଜର୍ ଧରିଥିଲା। ହଁ। ଦେନ ରେ ମାଝି ଟଙ୍କା 100, ସୁଜା ଦେ ହେ, ଆବି ଗା, ଭଲ୍ ନି ଲାଗବାର୍ କହିଲି। ନେ, ପଇସା ନି ଦିଆ, ବରଂ ତୁଇ ପଛେ ମରି ଯା କହେସି। ବେଲେ ଭାବ କେନ୍ତା ମାଝିଟା ଯେ। ହଇ ବୋ, ତୁଇ ଭେଲ୍ ଉଲମା ମୁହାଟା ଯେ ହେତି ଲାଗି ନି ଦଉଥିବା। ଭିଖାରୀ ଗୁଟେକେ ତ ଦେବା ନା। Oh no! ଏ ହଁ ତ, ମଙ୍ଗ୍ତରୀ ଗୁଟେ ଗଲେ ଦେବା ବୋ। ବେଲେ ଯା ତ ନେ। ପାଗଲ ଟୋକା ରେ, ମତେ ଯା କହେସି ଦେଖ ତ। ନା ବୋ, ଏ, ମୋର୍ ମାଝି ମୋର୍ ସୂଚନାକେ ନି ଚିହ୍ନି, ଯାହା ମତେ ପଇସା ଦେବା, ତୁଇ ଯିବୁ ବେଲେ ଦେବା। ଦେଖ ତ ବେଟା, ଅଲଗା ଗ୍ରହ ନୁ ଆଇଲା ଲେଖେ ଦିଖୁଛୁ। ଲୁକର୍ କିନି ମୁଡ଼େ ବାଲ୍ ଥିସି ବୋ, ତୋର୍ ବେଟା ତଲ୍ ଦିକେ ବାଲ୍ ଅଛି। ବେଲେ ଶୁନ୍ ବୋ, ଭିଖାରୀ ଲେଖେ ନି ଦିଶବାର ନା ତୁଇ, ତୋତେ ଭିଖାରୀ ମୁଇଁ ବନାବି। ହେଲା, ଚାଲ୍, ଇଟା ଖୁଲ୍। ବାକି ପଇସା ଦେବା ତ? ଏ, ପଇସା କାଣା, ପୋର ପୋର ଗନ୍ ଦେବା। ଭିଖାରୀ ବାଗିର ଦିଖୁଛେଁ ତ? ବାବା, ଭିଖାରୀ ଲେଖେ ଦିଶୁଛେ ଭେଲ୍ ତ କସି। ନା, ତୋର୍ ତ ଯେଡ଼େଟା ଦେହ ଅଛେ ଯେ ସାଲା ମାସେ ନି ଖାଇବୁ ଯେ ତୋର୍ ଦେହଟା ଚଲେଇ ନାଇଁ ଯିବା ବୋ। ଭିଖାରୀ ଲେଖେ ଦିଖୁଛେ କାଁ କହିସି। ତୋର୍ ହେସାଣେ ମାନେକେ ଖାବ୍ ବୋ। ତୋତେ ହାତେ ଖାବ୍ ନି କହେବାର୍ ବୋ। ଧର୍, ଇତି ଖାବ୍। ସାଲା ବକତ୍ ବକତ୍ ଗନ୍ଧେଇ ଯାଉଛେ କେନା ବୋ? ହଁ, ଗନ୍ଧୁଛେ ତ ବକସ୍ ବକସ୍। ହେଥି ଭିକ୍ ଦେବା ବୋ ତୋତେ। କାଁଜେ କହ? ଗନ୍ଧୁଛେ କି ନି ସାର୍ଟଟା? ଚାଲ୍ ଲଗା। ଇଟା କାଏଁଟେ? ବହନି। Oh no! ଠିକ୍, ଠିକ୍। ଯେ, ଶୁନ୍ ତ। No, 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 no. ମା, ଏ ମା, ଭିକ୍ ମୁଠେ ଦେ ଗୋ ମା। ଏ ମା, ଭିକ୍ ମୁଠେ ଦେ। 3 ମାସ୍ ହେଲାନ ନିହା ଖାଏଁ। ସୁଖୀ ଠଠେ କରା ଟେଟେଙ୍ଗା ହେଇଗଲିନ। ଏ ବୁଆ, ଦେଖ ତ, ଭିକ୍ ମାଗି ଆଇଛୁ ଯେ। ତୋତେ ଦେଖିକିରି ମତେ କେତେ ଗୁଲଗୁଲା ଲାଗୁଛେ ଯେ। ଏଇ ମା, ମା ମତେ ନି କହ, ମୁଇଁ ତୋର ବହେନ୍ ହେବି, ମତେ ବହେନ୍, ବହେନ୍ କହ। ହଁ ବହେନ୍, 3 ମାସ୍ ହେଲାନ ନିହା ଖାଏଁ ମୁଇଁ। 3 ମାସ୍ ହେଲାନ ନିହା ଖାଉ? ନିହା ଖାଏଁ। ମା, ଦେଖ ତ, ସୁଖିକିରି କଟା ହେଇଗଲୁନ ଯେ। ଆ, ହେନେ ବୁଆ, ଆ। ମା ମା ନି କହେତି, ଇ ଘରେ ମା ଗୁଟେ ଥିଲା ତ, ହେଥିର୍ ଲାଗି ମା କହି ଦଉଛେଁ। ବାକି ତ ତୁମେ ଲକ୍ଷ୍ମୀ ହୋ। ମଙ୍ଗଲ କରୁ ଭଗବାନ। ବାକି ତୁମେ ସତ୍ ନି କରବ। ତୁମେ ଆଏବାର ଅଘାଡ଼ି ନୁ ଇ ଖପର ଗୁରା ସବୁ କଲିଆ ଥିଲା। Oh no! ତମେ ଆଏଲ କି ସବୁ ଲାଲ ଫୁଟି ଯାଇଛେ। ନି, ନି, ମୋର୍ ନେ ହେ କଲାଟା ଅଛେ। ମୁଇଁ ଯାହା କଲିଆ ଥିସି କିନି, ସବୁ ଟିକେ ଲାଲ କରି ପାରସି। ହଇ ଯେ, ମତେ ଇନେ ନି ବସ। ଭିକ୍ ଭୁକା ମୁଠେ ଦିଅ। ବେଶୀ ନି, 2-3 ହଜାର ଟିକେ ଦିଅ ନ। କଲେ କଲେ ଭାଗବି ମୁଇଁ। ଏ, ତୁମେ ଗୁଟେ ଇନେ ସବୁ ଭାଜେଲ କରି ଦଉଛ। ତୁମେ ପରେ ମୋର୍ ଦଦା। ତୁମେ ରହ ତ ବସ, ମୁଇଁ ଆଉଛେଁ। ଏ ବେଟା ରେ, ମୁଇଁ ତ 2-3 ହଜାର ମାଗିଥିଲି। ଦବୁ 4-5 ହଜାର ଦେବାର୍ ଲେଖି ଲାଗୁଛେ ରେ। भैया मेरे, राखी के बंधन को निभाना, भैया मेरे। No, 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 no. ଆଜ୍ ରାଖୀ ପୁନିଆ ହେ କି ନି? ବେଲେ ରାଖୀ ବନ୍ଧା ସରିଗଲା। ଏଖେନ୍ ତୁଇ ଯା ଦାଦା, ହେ, ଆର ବରଷ ଆଇବୁ। ଆଉ ଦେଖ ତ, ଏତେ କମ୍ ପଇସା ନେଇକିରି ଆଇଥିଲୁ ଯେ, ଆର ଥର ଆଇବୁ କି ନି? ବେଲେ ଆଉ ଚାର୍ ପାଞ୍ଚ ଘର ଏକ୍ସଟ୍ରା ମାଗିକିରି ଆଇବୁ। ଯେ ଅତକା ପଇସା ଥିବା ବେଲେ ଅତକା ଅତକା ନେବି, ହେ? ଅତକା ଅତକା ଦେବୁ, ଯା, ଯା। Oh no! ଶଲା ଏ, କାଁ କରି ଦେଖ ତ ବିଚରା କେନ୍ତା ପିଟି ଦଉଛୁ ଯେ। ତୋର ଶଲା ଏ ତ ଶାଲୀ ବାଗିର କାଞ୍ଜି ହଉଛେ ବୋ, ଦେଖ ତ ମତେ ଚୁମି ପକାଲା ଯେ। ଏଥିର୍ ଲାଗି ତୋତେ କହେସି ବିହା ଚୁରା ହେଇଯା କହିକିରି ବୋ। ବେଟା ଦେଖ ତ ଢିଣା ପେତା ଲେଖେ ବୁଲୁଛୁ ଯେ। ଏ ଭାଟୋ। Oh no! କଲେ କଥା, ଜାନ୍ତା କଥା ନି ଲାଗ, ବୁଝଲୁ? ଆଜ୍ ରାଖୀ ପୁନିଆ, ବୁଝଲୁ? ମୋର୍ ନାନୀ ନା ରାଖୀ ବନ୍ଧି ଆଇଛେ ନା ହେଲେ। ହଇବ, ମୁଇଁ ବୁଝୁଛେଁ ନା, ତୋର ଭାଟୋ ଏଖେନ୍ ଅଛେ, କାଁ ହେଲେ ଯେ ରାଗୁଛୁ? ନା ଭାଇ, ମୋର୍ ଶଲା ତୋତେ ଚୁମି ଦେଲା ଯେ କାଁ ହେଇଗଲା ବୋ? ହେନ୍ତା ହି ତ ମାର୍ ଲେଖେ ଦିଶୁଛୁ। No, no, no. ହେନ୍ତା କେନ୍ତା କହେସୁ ବୋ ତୁଇ? ଇଦିଆ ତ, ଇଦିଆ। Oh no! କାଁ ହେଲା କହ? ତୁଇ ମୋର୍ କୁର୍ତ୍ତା ଦେ ତ ତେ। ତୋର କୁର୍ତ୍ତା? ମୋର୍ କୁର୍ତ୍ତା ଦେ। ଧର୍ ତୋର କୁର୍ତ୍ତା। ତୁଇ ଧର୍ ତ ଧର୍। ଭିଖାରୀଟା ତ। ତୁଇ ଦିଖୁଛୁ ବୋ, ତୁଇ ମାଙ୍ଗବୁ ଯା, ଇଟା ଉଲମା ମୁହାଁ ବାଗିର ଦିଖୁଛୁ, ନି ଦେଖୁଛୁ? ତୁଇ ଭିକ୍ ମାଙ୍ଗବୁ ହେଲେ ସୁନ୍ଦର ଦିଖବା। ହଇ ଗା, ଦିନ ଅଛେ ତୋର ତୁଇ କହବୁ, ଏଖେନ୍ ମୋର୍ ଠାନେ ଟଙ୍ଗା ସୁଖେ ନି ନ କିନି। ବେଲେ ଯେ ବି ଆସିକିରି ପିଟି ଦେସି ଏନ୍ତା, ମୁଇଁ ଜାନିଛେଁ। ମତେ ଭିଖାରୀ ବନେଇଥିଲା, ହେଁ? ନା ବୋ, ତୁଇ କାହିଁ ଆଇଛୁ? ରାଖୀ ପୁନିଆ ବୋ, ମୋର୍ ନାନୀ ରାଖୀ ବାନ୍ଧବା, ରାଖୀ ବାନ୍ଧି କା ଯାଇଛେଁ। ଓହୋ, ତୁଇ ସେ ବନ୍ଧା ବନ୍ଧି ହୋ କେଁ? ହଁ, ହଁ, ଯା, ବାନ୍ଧବୁ ଯା। ଆଉ ତୁମେ ହେଲେ ଚଲ। ଏ, ମୁଇଁ ଆଉ କାଁ ଯିବି, ମତେ କେନେ ଯୁଗାବା? ତୁଇ ଯା। ବେଟା, ଶଲାଟେ ଗାଡ଼ିଟେ ଲେଖି ରଖିଛେ ବୋ। ଏ ବେଟା, ଚାବିକେ ବି ନେଇଯାଇଛେ ଦେଖ ତ। ଭେଲ ମୋର୍ ଭାଟେ ଧରିକିରି ପଲାବା କହି। ନି ନେବ ତୋର୍ ଗାଡ଼ି। ଶଲା ମନେ ଗାଡ଼ି ନି ନ କହୁଛୁ। No, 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 no. ଦିଦି, ମୁଇଁ ଆସିଗଲି। ଦିଦି, ମୁଇଁ ଆସିଗଲି। କାଁ କରି ଆଇଛୁ ବୋ ତୁଇ? ଏ ବା, ରାଖୀ ପୁନିଆ କାଜେ ଗୋ ନାନୀ, ରାଖୀ ବନ୍ଧି ଆଇଛେଁ। ରାଖୀ ବନ୍ଧି ଆଇଛେଁ କହେସି। ନା ବୋ, ତୁଇ ଟଏଁ ଅଢେ ଦେସୁ ମତେ, ହେଁ? ଯେ ଫଟ୍ କରି ରାଖୀ ପୁନିଆ କହିକିରି ପଲେଇ ଆଇଲୁ। ତୋର୍ ନୁ ତ ବୋ ହେ ଭିଖାରୀଟା ଭଲ୍ ଏ ବୋ। ଯେ ଆଇଥିଲା ଯେ କିନି ରାଖୀ ବି ବାନ୍ଧି ହେଲା, ମତେ 20 ଟଙ୍କା ହେଲେ ଦେଇକିରି ଗଲା। ତୁଇ ତ ଚାର୍ନେ ଅଧେ ବି ନି ଦଉ। ଦେ ତ ଦେ, ଟଙ୍କାଟେ ଦେ। Oh no! ଥିଲା ଯେ, 2 ଟଙ୍କା ରଖିଥିଲି ଗୋ, ଯେ ମୁଫଲି ଖାଇଦେଲି। ମୁଫଲି ଖାଇଦେଲି? ମୁଇଁ ଆଉ ତତେ ନି ଚିହ୍ନି କହୁଛୁ କେଁ? ମୁଇଁ ଠିକ୍ ଚିହ୍ନିଛେଁ, ଯେତେ ଯାହା ହେଲେ ବି ମୋର୍ ଭାଇ ହବୁ ତୁଇ। ଯେ ମତେ ରାଖୀ ନି ବାନ୍ଧୁ? ନି ଆଉ ବାନ୍ଧବି କେଁ? ବାନ୍ଧି ତ ଲାଗ୍ବା ନା ଯେନ୍ତା ହେଲେ ବି। ଯେ ତୋର୍ ଲାଗି କିନି ଗଲା ବର୍ଷର୍ ରାଖୀ ରଖିଛେଁ, ରଖ। No, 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 no. ହେଦି କାହାକେ, ତୋର୍ ବୁଆକେ ଦେଖୁଛୁ? କାଏଁ ଥେଇଛୁ? ବାଇକ୍ ଥି। ବାଇକ୍ ଥେଇଛୁ? ଖୁବ୍ ଦିନୁ ନା ବୋ ପିଲା, ମୁଇଁ ନା ବାଇକ୍ ନିହା ଚଲେଁ ବୋ। ବେଲେ ଚଲ୍ ନ, ମତେ ବୁଲେଇକେ ନେବୁ। ବୁଲେଇକେ ନେବାର କଥା ଲାଗୁଛ ତ ନାନୀ? ବୁଲାବାର ତୁମି ଏକ୍ସପର୍ଟ ହେ, ବୁଝଲୁ କି ନି? ତତେ ମୁଇଁ ବୁଲେଇ ନେବି ହେଲା। ତୋକେ ବୁଲେଇକେ ନି କହବାର୍, ମୁଇଁ ଚଲାବି କହୁଛେଁ। ତୁଇ ଚଲାବୁ? ଚଲ୍, ଚଲ୍ ତ ନା, ତୁଇ ଚଲାବୁ। ଠିକ୍ ଅଛେ, ଚଲ୍। ତୁଇ ଆଗଦି ଚଲ୍। ନା ବୋ, ଏ, କଇଛେ ଚଲୁଛେ? No, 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 no. ଇଟାକେ ଷ୍ଟାର୍ଟ କଲେ ଚଲସି। ବେଲେ କର୍ ତେନେ। ଏ ନାନୀ, ଯେ ଗାଡ଼ି ଚଲାସି, ହେ ଷ୍ଟାର୍ଟ କରସି। Oh no! ଆଚ୍ଛା, ମୁଇଁ ରାନ୍ଧଲେ ତୁଇ ନି ଖାଉ କହ। ତୁଇ କେନ୍ତା ପଲ ପଲ ଖାଇଦେସୁ? ହେନ୍ତା ତୁଇ ଷ୍ଟାର୍ଟ କର୍ ଯେ ମୁଇଁ ଚଲାବି। ହଁ, ତୁଇ ଚଲାବୁ। ହେ, ସୁଇଚ୍ କେ ଦା। Sorry, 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 sorry. No, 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 no. ରୋଲିଂ, ଆକ୍ସନ। ନମସ୍କାର। ସେ କେତେ ଥର ଶୁଣାଲା। ତାମାନେ ତମେ ହେଦି କଥା ଲାଗୁଛ ବୋଲେ। ଚଲ, ଚଲ। ମାତା ଶିବଗାମୀ, ଏ ଭୋଲାଲ ଦେବର ତମର ନମସ୍କାର। କଟପ୍ପା। କଟପ୍ପା, କଟପ୍ପା। ଭୋଲାଲ ଦେବର। ଭୋଲାଲ ଦେବ ବୋଇଲେ ମରା ଖାଇକିରି ମରିଯିବା ଦେଖିଲେ। ଚଲ, ଚଲ।